ཇུ་ལེ། དེ་ནེ་ཡང་རྒྱང་མཐོང་ཁང་གླེ་ན་དེ་ནེ་རྒྱལ་ཡོངས་གསོ་རིག་ཞིབ་དཔྱོད་ལྟེ་གནས་སི་དེ་ནེ་ངེས་སྟོན་པ་དེ་ནེ་ཌོག་ཊར་པདྨ་འགྱུར་མེད་སྐུ་མདུན་ལ་སྐྱོད་ཞུས་ས། ཁོང་དེ་ནེ་དག་ས་ངེས་ཐུབ་དེ་ནེ་འི་གཙོ་གནས་པོ་དེ་ནེ་UGC་ངོས་ལེན་ངོས་འཛིན་མཛད་དེ་ནོག། སོང་པ་སང་དེ་བོ་བརྒྱུད་དེ་ད་ལ་དྭགས་སི་ནང་མ་འོངས་པའི་འཆར་གཞི་བོ་འི་ལྟེ་གནས་པོ་བརྒྱུད་དེ་མི་མང་ཀུན་ནང་བར་ལ་ཀ་ཟུག་ཞིག་ལ་སི་རི་ན་འགྲུལ་ཅེས་ནོག། དེ་བོའི་སྐོར་ལ་ང་ཏང་ཞིབ་ཞིབ་གསལ་གསལ་ཞིག་མི་མང་ཀུན་ན་ཧ་གོ་འཇུག་ཅེས་སི་བརྩོན་འགྲུས་ཅོ། དེ་བོ་ནང་དེ་ནེ་ང་ཏང་ཁམས་བདེ་ནང་འབྲེལ་ཏེ་རྒྱལ་ཡོངས་གསོ་རིག་ཞིབ་དཔྱོད་ལས་སྡེ་ཀ་ཟུག་ཕྱག་ལས་རིག་ཟ་དེ་བོའི་སྐོར་ལ་ང་ཏང་དྲི་ཅེས་སི་བརྩོན་འགྲུས། ཚང་མའི་སང་སྔོན་ལ་ད་ཌོག་ཊར་སྐུ་མདུན་རྒྱལ་ཡོངས་དེ་ནེ་རྒྱང་མཐོང་ང་སྐྱོད་ཅེས་པ་དགའ་བསུ་ཞུ་ནོག་ལེ། ཐུགས་རྗེ་ཆེ་ཇུ་ལེ། དེ་ནེ་ཌོག་ཊར་སྐུ་མདུན་ཚང་མའི་སང་ལ་དེ་བོ་མོལ་ལ་མཛད་ན་ད་དག་ས་ང་ཏང་UGC་ངོས་འཛིན་མཛད་དེ་ནོག། རྒྱལ་ཡོངས་གསོ་རིག་ལྟེ་གནས་པོ་ལ་ལེ། སོང་པ་སང་ད་འི་བོ་གྱུར་པ་ནེ་ཕར་ལ་འི་ངོས་འཛིན་སོང་པ་ནེ་ཕར་ལ་དེ་ནེ་སྔན་མ་ནང་སྤེས་ཏེ་ད་དག་ས་འི་ལྟེ་གནས་པོའི་ཡོང་ཅེས་ཤ་ནེ་ལ་སིར་གུན་ཀ་ཟུག་ཤེས་འགྲུལ་ཅེས་ནོག། དེ་བོའི་སྐོར་ལ་མོལ་ལ་མཛད་ན། ཇུ་ལེ་ཇུ། དེ་ནེ་ཀ་ཟུག་གི་ང་ཏང་ཚང་མས་གསན་ཏེ་ནོག། དག་ས་དེ་ནེ་ཨོག་ཊོ་བར་རི་དེ་ནེ་ཚེས་14་དེ་ནེ་UGC་ཕྱོགས་ནེ་ཀ་བོ་དེ་ནེ་ང་ཏང་སློབ་སྦྱོང་ངི་ཀ་དེ་ནེ་ལས་རིམ་ཧྲུལ་ཁན་ནི་དེ་ནེ་ཚང་མའི་སང་རྒྱ་གར་གཞུང་ངི་ལས་སྡེ་ཆེན་མོ་ནོག། དེ་བོ་བརྒྱུད་དེ་དེ་ནེ་གསོ་བ་རིག་པའི་ང་ཏང་ཐོག་ནེ་དེ་ནེ་སལ་ཁན་ནི་ཌིག་རི་ཡོད་ཀྱག། ཀ་བོ་ང་ཅང་Bachelor in གསོ་བ་རིག་པ་Medicine and Surgery ཞུ་ཅིག་དང་དེ་བོ་དག་ས་MBBS་ཙོགས་ལ་གྲེ་ཇུ་ཨེ་ཤན་ལེ་བལ་ལི་དེ་ནེ་ང་ཏང་ཌིག་རི་ཞིག་ནོག། དེ་ནེ་དེ་བོ་ཁོང་ནེ་དེ་ནེ་UGC་སེག་ཤན་22་ཟེར་ཁན་ཅིག་ཡོང་འདུག། ངོ་མ་ཅོ་ན་དེ་ནེ་UGC་སེག་ཤན་22་ནང་ཆུད་དེ་མ་ནེ་ཀ་ཟུག་ཌིག་རི་ཞིག་གང་དེ་ནེ་UGC་ཐོག་ནེ་ངོས་ལེན་སལ་ལ་མི་རུག། དེ་ནེ་དག་ས་ཁོང་ནེ་ཚིར་ནང་བཞིན་དེ་ནེ་རྒྱལ་ཡོངས་དེ་ནེ་གསོ་རིག་ལྟེ་གནས་ཁང་བརྒྱུད་དེ་དེ་ནེ་ང་ཞེ་མར་ཆི་ནེ་ཕར་ལ་དེ་ནེ་འི་ཐོག་ག་དེ་ནེ་འབད་བརྩོན་ཤུ་རུ་ཅོས་འགོ་འཛུགས་ཅོས་པིན། འགོ་འཛུགས་ཅོ་ཅེས་སི་དམིགས་རིམ་ཆེ་ཤོས་པོ་ཀ་ཟུག་གི་བྱུང་ཞུ་ན། དེ་ནེ་ཀ་ཟུག་གི་ང་ཏང་ཚང་མ་ཐུགས་རྒྱུས་ཟེར་ནོག། དེ་ནེ་རྒྱ་གར་གཞུང་གི་ཕྱོགས་ནེ་དེ་ནེ་National Institute of གསོ་བ་རིག་པ་ཟེར་ཁན་ཅིག་ང་ཏང་དེ་ནེ་ལ་དྭགས་ལ་སལ་ཏེ་ཡོད་དེ་ནོག། དེ་དེ་ནེ་རྒྱ་གར་གང་མེད་ནང་དེ་ནེ་གསོ་བ་རིག་པའི་ཐོག་ག་དེ་ནེ་ཞིབ་དཔྱོད་ནང་དེ་ནེ་སློབ་སྦྱོང་དེ་ནེ་ལྟེ་གནས་ཆེན་མོ་ཞིག་ཅོ་ཅེས་སི་ཕིའ་དེ་ནེ་འགོ་བཙུགས་ཏེ་ནོག། དེ་སོང་པ་ང་ཞ་UGC་དེ་ནེ་ཞུ་བ་ཕུལ་ཏེ་དེ་ནེ་གསོ་བ་རིག་པའི་དེ་ནེ་ང་ཏང་སལ་ཁན་ནི་ཌིག་རི་བོ་ཚིར་ནང་བཞིན་ངོས་ལེན་ཅོ་ཅེས་སི་ཕིའ་དེ་འབད་བརྩོན་ཅོས་པ་སང་དེ་ནེ་ང་ཞའི་ལས་རིམ་པོ་གྲུབ། དེ་དེ་ནེ་ང་ཏང་གསོ་བ་རིག་པའི་ཐོག་ག་ཕྱག་ལས་མཛད་ཁན་ནང་ལ་དྭགས་སི་ཤེས་རིག་གི་ཐོག་ག་དེ་ནེ་ང་ཏང་མ་རྒྱལ་ཁ་ཆེན་མོ་ཞིག་ནོག། དེ་ནེ་གོ་སྐབས་ཆེན་མོ་ཞིག་བེད་དེ་ནོག། ད་སུ་གཞོན་ནུ་ཞིག་དེ་ནེ་འཛིན་གྲྭ་11་པ་ཐོན་ཏེ་གསོ་བ་རིག་པའི་སློབ་སྦྱོང་ཅོ་ན་དེ་ནེ་ཁོང་ནེ་ཌིག་རི་བོ་དེ་ནེ་UGC་ཐོག་ནེ་ངོས་ལེན་ཡོད་ཁན་ནང་རྒྱ་གར་གཞུང་གི་ཐོག་ནེ་ངོས་ལེན་ཡོད་ཁན་ནི་ཌིག་རི་ཞིག་གྱུར་ཏེ་ནོག། ཀ་བོ་ཚིར་ཀ་ནང་བཞིན་དེ་ནེ་ཀ་བོ་MBBS་ཅོས་ཏེ་ང་ཏང་དག་ས་དུས་སུ་མེད་དེ་མ་ནེ་ལུགས་སྲོལ་ཏེ་ནོག། དེ་ན་ཌིག་རི་ཐོབ་ཁན་ཙོགས་ལ་དེ་ནེ་གསོ་བ་རིག་པའི་ཌིག་རིའང་ངོས་ལེན་འདྲ་འདྲ་བྱུང་ཆེ་ནོག། བདེན་པར་རྗེས་སུ་ཡི་རང་ཞུ་ཅེས་སི་ཞལ་ལྟ་ནོག། ཌོག་ཊར་སྐུ་མདུན་ནེ་མ་བདེ་མོ་མོལ་ལ་ཟེར་ངེས་ཤེས་ད་བརྩོན་འགྲུས་ཤིག་འབད་བརྩོན་ཅིག་མཛད་པ་སང་འི་གྲུབ་འབྲས་ཤིག་ང་ཏང་སླེབས་ཏེ་ར་ཧ་ལ་ལེ། ད་དག་ས་འི་གྲུབ་འབྲས་ཤིག་UGC་འི་ངོས་ལེན་པོ་མཛད་པ་ནེ་ཕར་ལ་འི་ཤེས་ཤོས་ནེ་ཚད་ཅིག་ང་ཏང་ནེ་ཕར་ལ་ད་དག་ས་ང་ཏང་དག་ས་རྒྱལ་ཡོངས་གསོ་རིག་ཞིབ་དཔྱོད་ལས་སྡེ་ཕྱོགས་ནེ་ད་དེ་གུན་ལ་དེ་ཡོན་ཏན་སྨན་དཔྱད་དེ་ཡོན་ཏན་སལ་ཅེས་སི་ཚིར་ཀ་བོ་འི་ཚིམས་པོ་ཅིག་དག་ས་ལ་དྭགས་སི་ན་ཡོད་དེ་ནོག་ལེ། ད་དག་ས་སྔན་མེ་ང་ཏང་ཨམ་ཆི་གུན་གཟིགས་ན་མང་ཆེ་ང་ཏང་རྒྱུད་པ་རྒྱུད་དེ་ཡོང་ཁན་ཨམ་ཆི་ནོག། ཨིན་ནའང་དག་ས་དེ་ནེ་མཚན་ཉིད་སློབ་གྲྭའི་ནང་དེ་ནེ་མ་ནེ་སློབ་སྦྱོང་འགྲུལ་ཏེ་ཧ་ལམ་ལོ་20 30་ཞིག་ཆ་ནོག་ལེ། དེ་ན་ཙོགས་ལ་ང་ཏང་ཝ་ར་ཎ་སི་ནང་ལས་སྡེ་བཞི་ལྔ་ཡོད་ཀྱག། ཀ་ན་ང་ཏང་ཚིར་ནང་བཞིན་མ་ནེ་སློབ་སྦྱོང་བཏང་ནོག། དེ་སྐྱོད་པ་སང་དེ་ནེ་འི་མ་ནེ་སློབ་སྦྱོང་གུན་དག་ས་རྒྱ་གར་གཞུང་ངི་དེ་ནེ་ང་ཏང་དེ་ནེ་ཡུ་ནི་ཝར་སི་ཊི་ཕྱོགས་ནེ་གཟིགས་ན་དེ་ནེ་ཡུ་ནི་ཝར་སི་ཊི་གཉིས་སི་དེ་ནེ་འི་ནང་ལས་ཅོད་པིན། དེ་ན་ང་ཏང་མཚན་ཉིད་སློབ་གྲྭ་ནོག་ལ་དྭགས་ས། དེ་ན་ཙོགས་ལ་ས་ར་ནཱ་ཐའི་སློབ་གྲྭ། ཁོང་གཉིས་ཀ་ཌིག་རི་སལ་ལིན་ཅིག་ནང་ལོ་མང་པོ་སྐྱོད་དེ་ནོག། ཨིན་ནའང་ཌིག་རི་བོ་UGC་ནང་དེ་རིང་ཚག་པ་རི་ཀོག་ནའིས་མ་ཆ་ཡོད་དེ་ནོག། ད་ཐེངས་ཅིག་འི་ཚིར་ཀའི་ནང་བཞིན་ལ་ཆུད་པ་ནེ་ཕར་ལ་ང་ཏང་དེ་ནེ་ཌིག་རི་བོ་ཅིག་ཅིག་ད་ངས་སྔན་ལ་ཞུ་ཁན་ཙོགས་ལ་ཚིར་ནང་བཞིན་གཞུང་ངི་ངོས་ལེན་ཡོང་ཆ་ནོག་ཁོང་། དེ་གཉིས་པ་བོ་ད་འི་ཌིག་རི་བོ་འི་ཟུག་ཞིག་གྱུར་ཆ་ནོག། ཀ་བོ་རྒྱ་གར་གང་མེད་ན་ཡུ་ནི་ཝར་སི་ཊི་ཙམ་ཞིག་གི་དེ་ནེ་གསོ་བ་རིག་པའི་ཐོག་ག་བེ་ཅེ་ལར་ཨིན་གསོ་བ་རིག་པ་Medicine and Surgery་ཟེར་ཁན་ནི་ཌིག་རི་སལ་ན་དེ་བོ་དེ་ནེ་དབང་ཆ་ཐར་རྒྱལ་UGC་བཏང་སྟེ་ཡོད་དེ་ནོག། སོང་པ་སང་ང་ཞེ་དག་ས་ལྟེ་གནས་ཁང་པོ་བརྒྱུད་དེ་ཀ་བོ་National Institute for གསོ་བ་རིག་པ་བོ་སྔན་ལ་ང་ཞ་National Research Institute for གསོ་བ་རིག་པ་ཞུ་ཅིག་ན་ཡོད་དེ་ནོག། དེ་ལས་སྡེ་བོའི་མེན་དམིགས་གཞི་བོ་ཞིབ་དཔྱོད་ཅིག་ཅོ་ཅེས་ཤིག་པོ་མ་མེད་པིན། ད་འི་བོ་བརྒྱུད་དེ་དེ་ནེ་ད་སློབ་སྦྱོང་ནང་དེ་ནེ་ང་ཏང་ཞིབ་དཔྱོད་གཉིས་ཀ་སླེབས་ཏེ་ནོག། སྐྱོད་པ་སང་ད་སློབ་སྦྱོང་ཚིར་ཀ་བོ་ཚིར་ནང་བཞིན་ཡང་དག་པའི་ཚིར་ཀ་ཞིག་ཧྲུལ་ཆ་ནོག། ཀ་བོ་ཞུ་ན་དེ་ནེ་མ་ནེ་ཐོག་ག་སློབ་སྦྱོང་སལ་ཁན་ནི་དེ་ནེ་ ཏེ་ནེ་ང་ཏང་སོ་ན་ཞིག་ག་ཀ་ཟུག་ཀ་ཟུག་ཚིར་ཀ་ཞིག་དགོས་ས་ཏེ་ཆ་ཚང་གོར་མེན་ནི་སྒྲིག་རིམ་ཞིག་ཅོས་ཏེ་ཡོད་ནོག་ལེ། ཉེ་ཞ་ཨི་ཟ་ཅིག་དགོས་ས་དཔེར་ན་ཉེ་ཞ་སྨན་ཁང་དགོས་ས་ནོག་ལེ། སྨན་ཁང་དག་ས་ང་ཏང་ཚིར་ནང་བཞིན་ཨིན་ཌོར་པེ་ཤེན་ཊ་བར་ཇུན་ཏེ་ནང་ནད་པ་ཉལ་ཏེ་བོར་སེ་ཡོད་ཁན་ནི་ཏེ་ན་སེ་ཡོད་ཁན་ནི་ཏེ་བོ་དགོས་ས་ནོག། ཏེ་ན་ཙོགས་ལ་ལའི་བྲེ་རི་ནོག། ཏེ་ན་ཙོགས་ལ་ང་ཏང་སྨན་སྦྱོར་ཁང་ནོག། ཏེ་ན་ཙོགས་ལ་ང་ཏང་སྨན་བཏབ་སེ་སོ་ན་ཞིག་སོ་སོ་དགོས་འདུག་སོང་པ་ཆ་རྐྱེན་ཚང་ཀ་ནེ་ཏེ་ནེ་སློབ་གྲྭ་ཞིག་ང་ཏང་ལ་དྭགས་སི་ཀ་ཏེ་ནེ་ནེ་ཤ་ནལ་ཨིན་སི་ཊི་ཊུཊ་ཨོཕ་གསོ་བ་རིག་པ་བརྒྱུད་དེ་ཡ་རྒྱལ་ཡོངས་གསོ་རིག་ལྟེ་གནས་ཁང་བརྒྱུད་དེ་ང་ཞ་ཕུལ་ཅེས་ནོག་ཡ་ལེ། ཏེ་བོའི་ཨེ་ཕི་ལི་ཡེ་ཤན་བོ་ཌིག་རི་སུས་སལ་ཅེས་ནོག་ཟེར་ན་ལ་དྭགས་ཡུ་ནི་ཝར་སི་ཊི་བརྒྱུད་དེ་སལ་ཅེས་ནོག། ད་དག་ས་ཨི་ཙམ་ཞིག་ཨིན་ན་ད་ཡོང་ཤེས་ཤོས་ནེ་ཚ་ཅིག་ཨི་ཀ་ཚ་མཐོན་པོ་ཞིག་ག་ངོ་སྐྱོད་ད་ཏེ་ཀ་ཏེ་གུན་ན་ད་ཨིན་སི་ཊི་ཊུཊ་ཨོཕ་ལ་དྭགས་ཨིན་སི་ཊི་ཊུཊ་རི་ཏེ་བོ་ང་ཏང་ངོས་འཛིན་མཛད་ཅེས་ལ་དྭགས་ཡུ་ནི་ཝར་སི་ཊི་སལ་ཅེས་ནོག། ད་ཏེ་བོ་མན་པ་ད་ཨི་སི་ཡོང་ཅེས་ཅན་ནི་མ་འོངས་པའི་ལས་འགུལ་གུན་ནི་ན་ད་ཨི་དག་ས་ UGC ངོས་ལེན་སོང་པ་ནེ་ཕར་ལ་ཀ་ཟུག་ཀ་ཟུག་རིག་ཌོག་ཊར་སྐུ་མདུན་གུན་ནི་མཛད་ཅེས་སི་འཆར་གཞི་རིག་ཏེ་བོའི་སྐོར་ལ་མ་ལ་ཟེར་ན། ཅིག་ད་ཚང་མའི་སང་ལ་ང་ཏང་ཅི་ནོག་ཟེར་ན་ཀ་ཟུག་ཌིག་རི་ཞིག་སལ་ནའང་གཞུང་ངི་ངོས་ལེན་ཡོང་དགོས་ཟེར། གཞུང་ངི་ངོས་ལེན་མེད་ན་ཙམ་ཞིག་སྐང་ལ་ཐད་འདུག་ཟེར་ཁན་མོ་ང་ཏང་གཟིགས་ཟེར་ན། ཕྲུ་གུ་ཞིག་གི་ཌིག་རི་ཅོ་ནོག་ལོ་ལྔ་དྲུག་བདུན་ནེ་སྟིང་ནེ་ཁོ་ཌིག་རི་ཐོབ་པ་ནོག་ཧ་ལེ། ཏེ་སྟིང་པོ་ནེ་ཁོ་ཧ་གོ་ན་ངའི་ཌིག་རི་བོ་གཞུང་ངི་ཐོག་ནེ་ངོས་ལེན་མི་རུག་ཟེར་ན་ཚང་མའི་སང་སྐང་ལ་ཆེན་པོ་ཏེ་ག་བྱུང་འདུག། ཅིག་ད་ང་ཏང་གཞུང་ངི་ངོས་ལེན་ཡོད་ཁན་བེ་ཇ་སེ་ད་དག་ས་ང་ཏང་ང་ཞའི་གསོ་བ་རིག་པའི་ལྟེ་གནས་ཁང་བརྒྱུད་དེ་ཏེ་ནེ་ཙམ་ཐུབ་ཐུབ་ཀ་ཟུག་ཌིག་རི་ཞིག་ཀ་ཟུག་ལས་རིམ་ཞིག་སུལ་ནའང་གཞུང་ངི་ཡིག་ཆ་ཞིག་སྤེལ་ཏེ་ཡོད་ཀྱག། ཡིག་ཆའི་ནང་བཞིན་ཅོ་ཅུག་ཅེས། ཡ་ཏེ་ནང་ཁྲིམས་ཤིག་ཅོས་ཏེ་མེད་ན་ཁྲིམས་པོ་ཅོ་ཅུག་ཅེས་ཟེར་སོང་འདུག་ཅོས་པ་ཉ་ལེ། ད་ཀི་ང་ཏང་ཀ་ཟུག་ཞིག་ག་འགོ་འཛུགས་མཛད་ནའང་ཐོ་རེ་ཏེ་སློབ་སྦྱོང་པོ་ཐོན་ཏེ་སྟིང་ནེ་ཅིག་ད་ཕྲུ་གུ་ལ་ལས་སྣེ་གོ་སྐབས་རྒྱལ་ལ་ཞིག་སྐྱོད་ད་གཉིས་པ། ཅིག་པ་ཏེ་སྐྱོད་གཉིས་པ་ཁོང་ནེ་ཌིག་རི་བོ་རྒྱ་གར་གང་མེད་ན་ཀ་རུ་ཁུར་ཏེ་ཆ་ནའང་ངོས་ལེན་ཡོད་ཁན་ནི་ཌིག་རི་གྱུར་དགོས། སྐྱོད་པ་ཀ་བོའི་བཞག་སྟེ་ཅི་ནོག་ཟེར་ན་ཡོང་ཅེས་ཅན་ནི་དུས་ལ་ཅིག་ད་ཤེས་ཤིག་སྲུང་ཅེས་ལ་མ་ཧྲན་ཏེ་ཕན་ཐོགས་ཆེན་མོ་ཡོང་། ཏེ་སྐབས་ཤིག་ངས་ཞུ་ན་གོ་མ་ང་ཏང་གསོ་བ་རིག་པ་ཁོ་རང་བོ་མ་ནེ་ལུགས་སྲོལ་ཁོ་རང་རེ་ཀོག་ནའིས་མེད་པིན། ཏེ་བོ་མེད་ཟ་ནེ་ཅི་འདུག་ཟེར་ན་མཚན་ཉིད་སློབ་གྲྭ་སློབ་སྦྱོང་ཚིར་ཀེག་འགྲུལ་ལ་ཕིན། ཨིན་ནའང་ལོ་ 10 15 ཞིག་གི་ནང་ཕྲུ་གུ་ 15 20 ཞིག་མ་ནེ་བིང་མ་ནེ་ལེ། ད་ཅབ་རི་ཀོག་ནའིས་སོང་སྟེ་སྟིང་ནེ་ཅི་ཕན་ཐོགས་སོང་ཟེར་ན་མཚན་ཉིད་སློབ་གྲྭ་ཕྲུ་གུ་ 10 ནེ་ 15 ཚག་པ་ནན་ཅེས་སི་གོ་སྐབས་ཡོད་ཏེ་ནོག། ཏེ་ནང་ཕྲུ་གུ་མཐར་ཁེལ་ཏེ་ཕྲུ་གུ་ཚང་མ་ཚང་སྟེ་ཏེ་ནང་ཕྲུ་གུ་ཆ་ཚང་པ་མ་སིཊ་མི་ཐོབ་ཅེས་སི་དཀའ་ངལ་ཚག་པ་ལེབ་དུག་ལེ། སྐྱོད་པ་ཅིག་ད་སློབ་སྦྱོང་བོ་མི་ཉམས་ང་ཏང་རིག་གནས་བོ་མི་ཉམས་ཤེས་སི་ཏེ་ནེ་གཙོ་བོ་ཨ་ཟུག་ཞིག་གྱུར་ཏེ་ནོག་ལེ། ཅིག་སྐྱོད་ད་གཉིས་པ་ཏེ་ནེ་ཏེ་རིག་གནས་པོ་ཐོན་ཏེ་སྟིང་ནེ་སློབ་ཕྲུག་གུན་ལ་ཅི་ཕན་ཐོགས་ཤོག་ཟེར་ན་དག་ས་ཉེ་རང་ང་ལ་ཞུ་ཙོགས་ད་ང་ཏང་ལ་དྭགས་སི་ནང་ཏེ་ནེ་ཨམ་ཆི་གུན་ལ་ཅི་ཕན་ཐོགས་ཤོག་ཟེར་ན་ད་ཨམ་ཆི་གཞོན་སྐྱེས་ཙམ་ཞིག་ཅོས་ཏེ་ཡོད་ནའང་དག་ས་ང་ཏང་ལྟ་ན་ཨམ་ཆི་ 50 ཞིག་ང་ལ་ང་ཞེ་ཏེ་ནེ་ང་ཏང་ UT ནང་ཏེ་ཁམས་བདེ་སོ་ན་ཚང་མའི་ཀ་ང་ཞེ་ཨམ་ཆི་བཏང་བཅུག་སྟེ་ཡོད་ལེ། ང་ཞེ་ཏེ་ནེ་དག་ས་ཨམ་ཆི་ཚོགས་པ་གྱུར་ཏེ་བརྩོན་འགྲུས་ཡང་དག་པ་ཅོ་ཙམ་ཞིག་ཨམ་ཆི་ཐོན་ཏེ་བིང་སྟེ་ཡོད་ན་ཕྲུ་གུན་ལ་སྣ་རྒྱལ་ལ་ཀ་རྒྱལ་ལ་ཀ་ལ་ཤོད་ཡ་ལེ། སོང་པ་སང་ཡོང་ཅེས་ཅན་ནི་དུས་ལ་ཨི་གོ་སྐབས་པོ་ UGC རི་ཀོག་ནའིས་ཌིག་རི་སོང་པ། རྒྱ་གར་གཞུང་ངི་རི་ཀོག་ནའིས་ཌིག་རི་སོང་པ་ཨི་ལས་ཏེ་སྐབས་སུ་མ་རྒྱ་སེན་ཆ་ཅན་མེད། ཁམས་བདེ་ཐོག་ནེ་ཙམ་ཞིག་ཞབས་ཕྱི་ཞུ་དགོས་ཤེས་ཡོད། ཏེའོ་མཐར་སྐྱེལ་ཅིག་ཆ་ཞིག་ཆ་ཉན་ཅན་ནོག་ལེ། སོང་པ་སང་ཨི་བོ་མག་དན་བོ་ང་ཏང་མ་བརྟན་པོ་ཞིག་སོང་སྟེ་ནོག། ཤོད་ཤོད། ད་དག་ས་སྔོན་མ་ཞིག་ཨིན་ན་དག་ས་ང་ཏང་ཨམ་ཆི་ལུགས་པོ་ལབ་ཨིན་ཟེར་ན་ངོས་འཛིན་ཞིག་མེད་པ་སང་ལས་སྣ་ཞིག་ཐོབ་ཨིན་ན་མི་ཐོབ་ཨིན་ཟེར་ཁན་ནི་སེམས་ན་དོགས་པ་ཞིག་སྐྱེ་ཤེས་ཁོ་རང་བཞིན་ནི་སྤེ་ར་ནོག་ཨིན་ནོག་ལེ། ད་དག་ས་ངོས་འཛིན་ཞིག་སྐྱོད་པ་ནེ་ཕར་ལ་ཏེ་ནེ་སུ་ཞིག་ཨི་སློབ་སྦྱོང་པོ་མཛད་ཅེས་ཏེ་ནང་ནང་ཏེ་ནེ་རིག་པའི་གནས་ 10 ནང་ནེ་ཆེ་བ་ལྔའི་ནང་ནེ་གསོ་བ་རིག་པའི་ནང་ནེ་སྐྱོད་པ་སང་ང་ཏང་ནང་པའི་ལུགས་ཤིག་ཡ་ལྟ་ན་ལ་དྭགས་སི་ན་ད་ཁོ་ཤེས་རིག་ནང་ཡོད་འབྲེལ། ནང་པའི་ལུགས་ཤིག་ཡ་ལྟ་ན་ཏེ་ནེ་ཁོ་ལར་རྒྱས་ཞུས་པ་སང་གོ་ས་མ་མཐོན་པོ་ཞིག་ཚད་ཅིག་གང་ལེབ་སོང་པ་སང་ཡོང་ཅེས་ཅན་ནི་ཕྲུ་གུ་ནེ་ན་ད་ཨི་བི་ན་སྤྲོ་བ་མང་སྐྱེ་ཅེས་པོ་ཌོག་ཊར་སྐུ་མདུན་ནེ་ཀ་ཟུག་ཤེས་ཟིག། བདེན་པ་ངས་ང་ལ་ཞུ་ཁན་ཙོགས་ལ་སྤྲོ་བ་བདེན་པ་ཚང་མ་སྐྱེས་ཏེ་ནོག་ལེ། སྤྲོ་བ་སྐྱེ་ཅེས་ནོག་ཅེས་ཞུ་ན་ཨམ་ཆི་ཞིག་ཐོན་པ་ནེ་ཕར་ལ་ད་དག་ས་ནང་བཞིན་ང་ཏང་ཚིར་ནང་བཞིན་རྒྱ་གར་གཞུང་ངི་ཏེ་ནེ་ཀ་ཟུག་སྒྲིག་རིམ་སྒྲིག་ཁྲིམས་ཅིག་བོར་ཏེ་ཡོད། ཀ་ནུན་ཅིག་བོར་ཏེ་ཡོད། ཏེ་ཀ་ནེ་བིང་ཁན་ནི་ཨམ་ཆི་གུན་ལ་ཏེ་ནེ་ཙམ་ཞིག་ MBBS ཐོན་ཁན་ནི་ཌོག་ཊར་ཡོད། ཏེ་གུན་ནང་འདྲ་འདྲ་ཏེ་ནེ་གླ་ཕོགས་ཐོབ་ཅེས་སི་གོ་སྐབས་ཡོད་ཏེ་ནོག་ལེ། སོང་པ་ང་ཏང་ཚང་མས་གཟིགས་ཏེ་ནོག་མེ་ཌི་ཀལ་དག་ས་ང་ཏང་སིཊ་ཅིག་ཕི་ཚང་མས་ཙམ་ཞིག་ཚང་སོང་། ཏེ་ཚང་མ་ཡོང་ཅེས་ཅན་ནི་དུས་ལ་གསོ་བ་རིག་པའི་གོ་སྐབས་པོ་མང་ཤར་ཅེས་ནོག། ཤར་ཅེས་ཅི་ཕི་ནོག་ཟེར་ན་གསོ་བ་རིག་པ་མེ་ཌི་ཀལ་སིས་ཊམ་པོ་སོ་མ་ཤེས་ནོག། སྐྱོད་པ་རྒྱ་གར་རེ་ལ་དྭགས་གཅིག་པོ་མན་པ་དག་ས་ང་ཞེ་ནེ་ཤ་ནལ་ཨིན་སི་ཊི་ཊུཊ་ཨོཕ་གསོ་བ་རིག་པ་བརྒྱུད་དེ་བརྩོན་འགྲུས་ཅིག་ཅིག་ཀྱང་ཅོ་ད་ང་ཏང་ལ་དྭགས་སི་ན་ད་སྒྲིག་ཆས་ཤིག་ང་ཞ་བརྟན་པོ་ཅོ་ངན་སོང་པ་རྒྱལ་བ་རིན་པོ་ཆེ་ང་ཞ་གཞུང་ཞ་བཀའ་སལ་ཏེ་ཡོད། ང་ཞ་ཟུག་ཤེས་སྐྱོད་དེ་ངེ་ཞེ་ལས་ཅོ་ཁན་པ་ང་ཞེ་རྗེས་སུ་རང་ཅོ་སྐྱོད་པ་ལ་དྭགས་གཅིག་པོ་མན་པ་ཧི་མ་ལའི་རི་ལྗོངས་ལའང་ཏེ་ནེ་ངེ་ཞེ་གསོ་བ་རིག་པའི་བསྟན་པའི་ཕི་ལས་ཅོ་ཟེར་ཡོད། ད་ང་ཏི་ཕྲུ་གུན་སྟིང་ནེ་སྟིང་ནེ་རྒྱ་ལ་ཏེ་ནེ་ང་ཏང་ཌིག་རི་ཧོལ་ཌར་བིང་ན་ཨ་རུ་ན་ཅལ་པར་དེས་ཨིན་ནོག། ང་ཏང་ར་གསོ་བ་རིག་པའི་ཐོག་ག་ཏེ་ནེ་ ཕ་མེས་པོ་ནེ་ཕར་ལ་ལག་ལེན་ཅོ་ཁན་ནི་ས་ཆ་མང་པོ་ཡོད་དེ་ནོག། མོན་རྟ་དབང་ཟེར་ཁན་ནང་ས་ཆ་མང་པོ་ཡོད་དེ་ནོག། དེ་ན་ཙོགས་ལ་སི་ཀིམ་མི་གང་མ་ནོག། དར་ཇི་ལིང་ཀ་ལིམ་པོང་ནོག། ང་ཏང་ཧི་མ་ལ་ཡའི་རི་ལྗོངས་ཚང་མ་ནོག། དེ་ཚང་མའི་ནང་དེ་ནེ་གསོ་བ་རིག་པའི་ཌོག་ཊར་རེ་དགོས་འཛོམས་ཆ་ཅེ་ནོག། སྨན་པའི་དགོས་འཛོམས་ཆ་ཅེ་ནོག། སོང་པ་དེ་གུན་བརྒྱུད་དེ་དེ་ནེ་སྤྱི་ཚོགས་ལ་ཞབས་ཕྱི་ཞུ་ཅེས་ཅིག་དེ་ནང་མཉམ་པོ་ང་ཏང་རིག་གཞུང་ཅིག་སྲུང་ཅེས་སི་ཕིའ་མ་དེ་ནེ་ངའི་བསམ་པའི་ནང་སྐབས་ཆེན་མོ་ཞིག་ཐོབ་སྟེ་ནོག། ད་རིག་གཞུང་བོ་ང་ཏང་དག་ས་དེང་ནང་མཉམ་པོ་མོལ་ཉན་ཅེ་ནོག། རིག་གཞུང་བོ་མི་གཏོང་ཤེས་ང་ཞིག་ཅོ་ཉན་དེ་ཞུས་ཏེ་དེ་མ་ནེ་ང་ཏང་ཅི་འདུག་ཟེར་ན་མང་ཆེ་ང་ཏང་ལ་དྭགས་སི་ནང་གཟིགས་ཏེ་ནོག། རིག་གཞུང་སྲུང་དགོས་སྲུང་དགོས་སྲུང་དགོས་རང་ཟེར་ཀུ་ཅོ་དང་མི་ཚང་མ་ཀུ་ཅོ་སལ་དོ། སྐད་ཡིག་སྲུང་དགོས་ཟེར་མི་རུ་ཨིན་ནང་ཚིར་ནང་བཞིན་ཀ་ཟུག་སྲུང་དགོས་ས་ནོག། དག་ས་ང་ཏང་རྒྱ་གར་གཞུང་ཞིག་ན་འདུག་སྟེ་ནོག། གཞུང་ཕྱིར་ཞིག་ན་འདུག་སྟེ་ནོག། སྐྱོད་པ་དེ་གཞུང་ཕྱིར་བོ་བརྒྱུད་དེ་ཀ་ཟུག་གི་ང་ཏང་ཤེས་རིག་གི་ཁག་ཅིག་ཡོད་ནང་སྲུང་སྐྱོབ་ཅོ་ཅེས་སི་ཐབས་སུ་ཅོ་མཛད་དགོས་ཤེ་ནོག། སོང་པ་སང་གསོ་བ་རིག་པ་དེ་དག་ས་ཚག་པ་ང་ཞ་བདེན་པ་དེ་ནི་ཐད་པོ་ན་མཉམ་པོ་ཞུ་ཉན་ན་རག་གི་ང་ཞ་དེ་ཞབས་ཏོག་པོ་ཞུ་ཉན་དེ་དོང་ལེ། དག་ས་གསོ་བ་རིག་དག་ས་ཉེ་རང་སྐད་ཡིག་ནང་རིག་གཞུང་གི་སྐོར་ལ་ཞལ་ཏ་སལ་ལ་ཌོག་ཊར་སྐུ་མདུན་ནི། ད་དག་ས་ཨི་ཟུག་པོ་ཚིར་ཀ་བོ་ཨི་སློབ་ཚན་པོ་ལབ་ཅེས་སི་ཕིའ་དག་ས་ཨམ་ཆི་ལུགས་པོ་ལབ་ཅེས་སི་ཕིའ་བྷོ་ཊི་སྐད་ཡིག་པོ་མཁྱེན་ཏེ་ཞུ་དགོས་ཤེས་པོ་ཙམ་ཞིག་ཁག་ཅན་ནོག། ད་ས་ཉེ་རང་སྐད་ཡིག་ནང་རེད་དེ་ཞལ་ཏ་སལ་ལ་རག་པ་དེ་བོ་ཀ་ཟུག་ཞིག་མོལ་ལ་མཛད། དེ་བོ་བདེན་པ་མ་ཁག་ཅན་ནོག། མ་ན་ནི་ནོག་པ་ཅི་སློབ་སྦྱོང་ཞིག་ཡོད་ནང་སྐད་ཡིག་པོ་ཅི་ནོག། ང་ཏང་མི་གཅིག་ནང་གཅིག་ག་ང་ཏང་བརྡ་འཕྲོད་བཅུག་ཅེས་ཡ་ཀམ་མུ་ནི་ཀེ་ཤན་ནི་ཕིའ་ནོག་པ་ལེ། སྐྱོད་པ་སང་དེ་བོ་ང་ཏང་ཕ་མེས་པོ་ནེ་ཕར་ལ་རིག་གཞུང་པོ་སོན་ཏེ་ཅི་ལུས་ཏེ་ནོག། ང་ཏང་རིག་གཞུང་པོ་འདྲིས་མ་སོང་པ་ནོག་པ། སོང་པ་དག་ས་ང་ཏང་མ་ནེ་ལུགས་སྲོལ་ཉིས་སོང་ནོག་ཨ་ལེ། ཅིག་ཅིག་ང་ཏང་ཟེར་ནོག་ཀོ་ཌི་ཕའིཌ་ཀ་ལ་སི་ཀལ་སིས་ཊམ། ཀ་བ་ཚིར་ནང་བཞིན་འདྲིས་མའི་ཡིག་ཆ་ཀྱག་ཅིག་ཚང་མ་འདྲིས་ཏེ་ཡོད་ཀྱག། ཀ་ཟུག་གི་ལས་རིམ་འཕྲུལ་ཅན་ཀ་ཟུག་ནད་པ་ཞལ་ལྟ་ཅན། ཅིག་ཅིག་ང་ཏང་ཁ་རྒྱུན་ལ་ཁུར་ཁན་ཏེ་ང་ཏང་ཕོག་ཊེ་ཌི་ཤན་ཞུ་མི་ར། ཏེ་ཙོགས་མང་པོ་ཉམས་སེ་སོང་ཀྱག། ཨིན་ནའང་ང་ཏང་ཤེས་རིག་པོ་དེ་རིང་ཚག་པ་ཅི་ཡ་སྟན་པོ་ལུས་ཏེ་ནོག་ཟེར་ན་སྐད་ཡིག་གི་མག་དན་བོ་རྒྱལ་ལ་ཡོད་པ། ངན་མི་ང་ཏང་ཕ་མེས་པོ་ནེ་ཕར་ལ་ལ་དྭགས་ལ་མང་ཆེ་བོ་ང་ཏང་བོད་ཡིག་སྦྱངས་ཏེ་བོད་ཡིག་ཤེས་ཁན་ནི་མི་ཡོད་དེ་ནོག་ལེ། ཨིན་ནའང་དག་ས་ང་ཏང་ཨི་གཞོན་ནུ་གུན་ནེ་དང་དེ་རིང་ཨི་སློབ་སྦྱོང་ཚིར་ཀ་ཅི་གྱུར་ཏེ་ནོག་ཟེར་ན་ཀ་ནང་ང་ཏང་ལས་སྣ་ཐོབ་ཅེས་འདུག་ཏེ་ན་བ་ལྟས་ཏེ་ཅོ་ནོག་པ། རིག་གཞུང་ཞིག་ཤེས་དགོས་ཤེས་རག། ང་ཏང་རང་ཨི་རྩལ་བོ་སྐད་ལ་ཁྱོང་དགོས་ཤེས་རག་བསམ་སྟེ་སོང་སློབ་སྦྱོང་ཅོ་མ་ནོག་པ་ལེ། སྐྱོད་པ་ད་ཏེ་དུས་སྐབས་པོ་ཤར་ཏེ་ནོག། རིག་གཞུང་བོ་གལ་ཏེ་སྐད་དོ་སྟན་པོ་བོར་ཅེ་ན་སྐད་ཡིག་པོ་མ་བོར་ར་ང་ཏང་མ་ནེ་ཁོ་རང་ཐབས་མེད་ཀྱག། ཨིན་ནའང་ཡོང་ཅེས་ཤ་ནི་སྐབས་ལ་ཏེ་བོ་ང་ནོག། ང་ཏང་གསོ་བ་རིག་པ་ཙོགས་པོ་ཏེ་ནེ་ང་ཏང་རྒྱལ་བ་རིན་པོ་ཆེ་ཡང་ན་ཡང་ཞུ་ནོག། ང་ཏང་ལ་དྭགས་རྒྱ་བོད་ཞིང་ཁམས་སི་ཡ་ནཱ་ལེནྡྲའི་ང་ཏང་དཔལ་ཡོད་དེ་ནོག། དཔལ་ཅིག་ཅིག་ཨིན་ནོག། ང་ཏང་ཆོས་དང་རིག་གཞུང་པོ་ཅིག་ཅིག་ང་ཏང་གསོ་བ་རིག་པ་བོ་ཏེ་ནེ་བདེན་པ་མི་མང་ཚང་མ་ཕན་ཐོགས་ཅོ་ཉན་ཅེས་ཤ་ནི་འཛམ་བུ་གླིང་གང་མ་ལ་ཅོ་ཉན་ཅེས་སི་ཨི་ཟུག་རིག་གཞུང་ཅིག་འདུག་མོལ་ཏེ་ཡང་ན་ཡང་མོལ་ཏེ། སྐྱོད་པ་ད་ཏེ་རིག་གཞུང་བོ་སྤེལ་ཅེས་ལ་ང་ཞ་ཆ་ཅེས་སྟིང་ནང་ཏེའང་བོར་ཨིན་བསམ་སྟེ་ང་ཏང་བསྒྱུར་ཉན་ན་ང་ཏང་དཔེ་ཆ་གུན་ཨང་རེ་ཟི་ནང་བསྒྱུར་ཏེ། ཏེ་ཐོག་ནང་སློབ་སྦྱོང་སལ་ཉན་ཅེས། ཏེ་བོ་ཅི་ཆ་རོགས་ཟེར་ན་ང་ཏང་ལ་དྭགས་ནེ་བིང་སྟེ་འཛམ་བུ་གླིང་གང་མ་ན་ཁྱབ་ཅེས་སི་གོ་སྐབས་ཅིག་ཤར་ཅེས་ནོག་པ་ལེ། ང་ཏང་རིག་གཞུང་བོ་སྲུང་ཅེས་ད་མ་ཁག་ཅན་ནོག། སྐད་ཡིག་སྲུང་ཅེས་ཁག་ཅན་ནོག། ཨིན་ནའང་ཏེ་ནང་མཉམ་པོ་ཏེ་ནེ་ཡང་སྐད་ཡིག་གུན་སྦྱང་ཅེས་པོའང་མ་ཁག་ཅན་ནོག། དང་པོ་དག་ས་ཉེ་རང་ཏེ་མོལ་ལ་མཛད་དང་ཨི་དུས་ཉུང་ཅིག་ན་ཨིན་ན་ལྟེ་གནས་པོ་བརྒྱུད་དེའང་སློབ་སྦྱོང་མཛད་ཉན་ཅེས་ནོག་ལ། ཏེ་མན་པ་ཡང་ན་ས་ཡོད་དེ་ནོག། ཀ་བོའི་ཀ་དག་ས་ང་ཏང་ཨི་ཨམ་ཆི་ལུགས་སི་ང་ཏང་སློབ་སྦྱོང་པོ་མཛད་ཐུབ་ཨིན། ན་ས་ཡོད་དེ་ནོག་ལེ། ན་ས་དག་ས་ང་ཏང་རྒྱ་གར་ཨིན་ན་ཟུས་ལྟ་ན་ན་ས་ང་ལ་ཌིག་རི་སུ་ཡོད་ཁན་ཚང་མས་ང་ལ་ང་ཞའི་ཌིག་རི་རི་ཀོག་ནའིཛ་ཅོས་པིན་ཡ་ལེ། ཏེ་ཟ་ནེ་ཏེ་ནེ་ང་ཏང་ཨིན་སི་ཊི་ཊུཊ་ཡ་ལ་སྡེ་ལྔ་འདུག་ག་ལེ། སློབ་སྦྱོང་ལ་སྡེ་ལྔ་འདུག། ཏེ་ནང་ནེ་ཅིག་ཅིག་ང་ཏང་མཚན་ཉིད་སློབ་གྲྭ་ཁང་ནོག། ཏེ་ན་ཙོགས་ལ་ང་ཏང་ས་ར་ནཱཐ་མཐོ་རིམ་སློབ་གྲྭ་ཁང་ནོག། ཝ་ར་ཎ་སི་ཡ་ཡོད་ཁན་ནི་མཐོ་རིམ་སློབ་གྲྭ་ཁང་ནོག། ཏེ་ན་ཙོགས་ལ་རྒྱལ་བ་རིན་པོ་ཆེ་ཕྱག་བཏབ་པ་མཛད་ཁན་ཀ་བོ་ཏེ་ནེ་ང་ཏང་རྒྱ་གར་ནེ་ཚང་མའི་སང་ང་ཏང་གསོ་བ་རིག་པའི་སློབ་སྦྱོང་ཏེ་ནེ་ལ་སྡེ་རྙིང་ཤོས་པོ་ནོག། སྨན་རྩིས་ཁང་གཞུང་ཅིག་ན་ཡོད་དེ་ནོག། སྨན་རྩིས་ཁང་ཡོད་དེ་ནོག། ཏེ་ན་ཙོགས་ལ་ང་ཏང་དར་ཇི་ལིང་ཅོག་པུ་རི་ཡ་ཏེ་ནེ་དར་ཇི་ལིང་ང་ཅོག་པུ་རི་མེ་ཌི་ཀལ་ཨིན་སི་ཊི་ཊུཊ་ཟེར་ཅིག་ནང་ཅིག་ཅིག་ཡོད། སི་ཀིམ་མ་ཡང་ཅིག་སོ་མ་འགོ་ཚུགས་ཏེ་ཡོད། རྣམ་རྒྱལ་ཨིན་སི་ཊི་ཊུཊ་ཨོཕ་ཊི་བེ་ཊོ་ལོ་ཇི་ཟེར་ཁན། སོང་པ་ལ་ཨི་ཚང་མ་ང་ཏང་ཏེ་ལྟེ་གནས་གུན་ཀ་གུན་ནེ་ཀ་ང་ཏང་ཨི་ཕན་ཐོགས་གུན་ང་ཏང་ནན་ཉན་ཅེས་སོང་། ཉན་ཅེས་ནོག། ད་སོང་པ་སང་ཌོག་ཊར་སྐུ་མདུན་ནེ་དེ་རིང་ང་ཏང་ཨི་གསོ་བ་རིག་པ་དག་ས་ང་ཏང་UGC་ངོས་འཛིན་སོང་པ་ནེ་ཕར་ལ་ཡོང་ཅེས་ཆ་ནེ་དུས་གུན་ནེ་ཀ་ཟུག་འཆར་གཞི་རིག་སྐོར་ལ་མཛད་ཅེས་ཨིན། ཡང་ལ་དྭགས་ལ་ཀ་ཟུག་ཀ་ཟུག་འཆར་གཞི་རིག་འགྲུལ་ཉན་ཅེས་ཨིན། ཏེ་སྐོར་ལ་ཞིབ་ཞིབ་སལ་སལ་ནང་ཡང་པོ་མོལ་ལ་མཛད། ཡང་ལན་ཅིག་རྒྱང་མཐོང་ཁང་སྐྱོད་དེ་ཉེ་རང་ཨི་ཟུག་དུས་སྐབས་སལ་ལ་མཛད་ཅེས་པ་ཐུགས་རྗེ་ཆེ་ཞུ། ཇུ་ལེ། ཐུགས་རྗེ་ཆེ།